ລູກພອນຮອດແອວລູກ. ພອນນະແມ່ດີໃຈ. ໝູແດງ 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 ໝູແດງ. ໄປກຸງເທບນຳແມ່ໄທບໍ່? ເອີ. ອາລາ ຢ່າໄປເຮັດເພີ້. ຢາກໄປທະເລ. ຢາກໄປທະເລ. ອີຫຼ້າຢາກໄປເຫັນທະເລບໍ່ລູກ? ອາລາຢາກໄປເຫັນທະເລ. ອາລາຢາກໄປທ່ຽວທະເລ. ສະບາຍດີ ສະຫວັດດີ FC ໄທລາວເບິດທຸກຄົນທຸກທ່ານເດີ. ສາວຜູ້ໄທຍິນດີຕ້ອນຮັບເຂົ້າສູ່ຊ່ອງແມ່ລ້ຽງດ່ຽວ Channel ຄືເກົ່າຄືເດີມເດີ. ມື້ນີ້ກະຄືພາພີ່ນ້ອງເຮັດຮົ້ວອ້ອມເຂົ້າແລ້ວ ແລ້ວກະພາ FC ມາຍ່າງກຸ້ງກິນເຂົ້າທ່ຽງເນາະ. ຕອນທ່ຽງຢູ່ໄຮ່ຢູ່ນາ ກິນກັບລູກກັບແມ່ກັບຫຼານ ພ້ອມຄອບຄົວ ກິນເຂົ້າຢູ່ໄຮ່ຢູ່ນາເນາະພີ່ນ້ອງ. ບັດນີ້ກໍຊິພາ FC ມາຍ່າງເນາະ ກະກຸ້ງເດັກຊິ ຄັ້ງແລກຂອງເດັກໆ ຊິໄດ້ກິນກຸ້ງ. ອາລາເຄີຍກິນບໍ່ກຸ້ງ? ບໍ່ເຄີຍກິນກຸ້ງ. ບໍ່ເຄີຍກິນຈຸ້ງ. ເປັນຕາເຍີະເດ້ນີ້ນະ. ເຍີະເດ້. ເຍີະບໍ່? ເອີ. ເຍີະ ຖ້າກິນເດີ. ຫາມັນກໍກິນແດ່ ແມ່ຊິປີ້ງສູ່ກິນ. ໃຫ້ ມາຈຸກິນແດ່. ໂດຍ ເດ້ ຄຸນລຸງ ຄຸນແມ່ FC ເພິ່ນຊື້ມາໃຫ້ກິນນີ້. ດຽວແມ່ຊິຍ່າງສູ່ກິນເດີ. ນ້ອງພອນເດ ສະບາຍດີນ້ອງພອນ ເຄີຍກິນບໍ່? ບໍ່ເຄີຍກິນແນວນັ້ນກ່ອນ. ມີເຄີຍກິນບໍ່? ເຍີະ ເຍີະບໍ່? ອີແມ່ເດ ເຄີຍກິນບໍ່ກຸ້ງທະເລ? ໄມ່ເຄີຍກິນແລ້ວ ໄມ່ເຫັນຮອດໂຕກຸ້ງ ຈັກມັນເປັນແນວເລີ. ເຄີຍເຫັນແຕ່ກຸ້ງນ້ອຍໆ. ໄດ້ຍິນແຕ່ຊື່ວ່າກຸ້ງ ເຫັນແຕ່ກຸ້ງນ້ອຍໆ ບ້ານເຮົາ ຊ່ຳເລັບນີ້ກໍມີໄດ້ ກຸ້ງນ້ອຍ. ເອີ ມາປົນກິນ. ມີເຄີຍເຫັນກຸ້ງທະເລບໍ່? ບໍ່. ມື້ນີ້ແຫຼະຊິໄດ້ກິນນະ. ນອນຖ້າກິນ. ໄດ້ກິນແລ້ວກໍດີ. ເປັນບຸນປ້າແຫຼະຊິໄດ້ກິນ. ບຸນປ້າຫຼາຍຫັ້ນແຫຼ້ວ ແມ່ຈຶ່ງໄດ້ກິນ. ກໍຂອບພະຄຸນ FC ທາງຝັ່ງໄທເດີ ທີ່ຊື້ກຸ້ງໃຫ້ຄອບຄົວສາວຜູ້ໄທໄດ້ກິນເນາະ. ແຕ່ເກີດມາກໍບໍ່ເຄີຍໄດ້ກິນ ມາບ້ານແລ້ວກະເດັກໆເພິ່ນກະເຍີະ ໄມ່ເຄີຍກິນ. ຫຼ້າແຮງອົບ ອາລາແຮງໂຕການແລ້ວ ອາລາຫະ ເດັກອ້ວນ. ເອົາ ດຽວຊິໄປຍ່າງມາສູ່ກິນ. ພາ FC ມາຍ່າງກຸ້ງ. ຍ່າງຢູ່ໄຮ່ຢູ່ນາ ມາລ້ຽງງົວ. ຢ່າ ມັນຮ້ອນເດ້ລູກ. ພໍແລ້ວ. ຮະ? ບຸ້ງນະ. ຖືມາແຕ່ເຕັງຕໍ້. ຖືມາເຕັງຕໍ້. ຄຸນລຸງຄຸນປ້າ FC ຝັ່ງໄທເພິ່ນຊື້ໃຫ້ອາລາກິນ. ຂອບຄຸນເພິ່ນນະແມ່ລູກ. ນົບງາມໆ ນົບງາມໆ ຂອບຄຸນເພິ່ນກ່ອນ. ຂອບຄຸນຄ່ະ. ເວົ້າໃສ່ແຫຼະ ຄຸນລຸງຄຸນປ້າ FC ເພິ່ນບໍ່ສົ່ງໃຫ້ກິນອີໃດ. ຂອບຄຸນຄ່ະ. ຂອບຄຸນຄ່ະ. ເວົ້າງາມໆ ປິ່ນໜ້າໃສ່ກ້ອງ. ຂອບຄຸນຄ່ະ. ຂອບຄຸນຄ່ະ. ຂອບຄຸນຄຸນລຸງຄຸນປ້າ FC ຂອບຄຸນຄຸນຄ່ະ ທີ່ຊື້ກຸ້ງ ທີ່ຊື້ກຸ້ງ ໃຫ້ອອລາກິນ ໃຫ້ອອລາກິນ. ຂໍໃຫ້ສຸຂະພາບແຂງແຮງ ສຸຂະພາບແຂງແຮງ ເຮງໆ ລວຍໆ ນະຄະ. ເຮງໆ ລວຍໆ ຈ້າ. ສາທຸນະແມ່ນົບ ສາທຸ. ຮະ? ໄດ້ກິນກຸ້ງແລ້ວ. ດີໃຈ ຜູ້ເບິ່ງແດ່ຄ່ະ ເພິ່ນດີໃຈ. ຖ່າຍ ນີ້ ພິກກຸ້ງ ພິກກຸ້ງ ໃຊ້ມືໂລດໄດ໋ ໃຊ້ມືແບບທຳມະຊາດ ຢູ່ກະທົ່ງໄຮ່ທົ່ງນາບ້ານເຮົາ. ແມ່ ໂທມັນໜັກ. ເພາະມັນໜັກ. ສົ້ມເຂົ້າກຳລັງອອກພີ່ນ້ອງ ເຂົ້າກຳລັງຊ້ອງ ກຳລັງຖອກລວງ ກັບລູກສາວ ແຕ່ແມ່ສາຍຢູ່ຊ່ອຍ. ຮ້ອນເດ້. ເອົາໄປລ້າງມາເຮີແດ່ ທັງສາມນະ ສະອາດ. ລ້າງເດີ ຈ້າ ສະອາດ ສະອາດ. ຮ້ອນ ຮ້ອນ. ບັນຍາກາດຢູ່ທົ່ງໄຮ່ທົ່ງນາບ້ານເຮົາກັບແມ່ນົບໂປດ. ໂອ້ ເກັ່ງໆ ມາພີ້ ຊິເສີຕຸງນີ້. ເກັ່ງຫຼາຍ ເອົາຫຼາຍ ໃຊ້ໄດ້ຢູ່ເດ້. ເກັ່ງຫຼາຍ. ຫອມ. ກຸ້ງທະເລນີ້ກະຊິຄ່ອນຂ້າງແພງນະ FC ຢູ່ທາງບ້ານສາວໄທນະ ໂລໜຶ່ງປະມານ 400 ເນາະ ໂລໜຶ່ງ 400 ບາດເນາະ ໂລໜຶ່ງ 400 ບາດເນາະ 450 ຫຼືວ່າໂລລະເກືອບ 500 ເລີຍ FC ເພາະວ່າເພິ່ນເອົາມາແຕ່ທາງຝັ່ງໄທເນາະ ເພິ່ນຂ້າມມາຂາຍຢູ່ລາວ. ສຽງລູກ ສຽງລູກສຽງຫຼານແຊວໆ ສຽງນົກສັ່ນກວ່າເຮົາ ສຽງນົກສຽງໜູ ເອີຍ. ເອົາລະ ເອົາລະແລ່ນ ເອົາລະແລ່ນ. ນີ້ມາຫຼິ້ນຢູ່ພີ້ ມາຫຼິ້ນໃຫ້ປ້າລຸງ FC ເບິ່ງດູລະ ຫຼິ້ນຈັ່ງໃດ. ຢ່າແລ່ນໄລ່ກັນ. ຄັ້ງແລກໃນຊີວິດຂອງອອລາ ຂອງນ້ອງພອນ ແລ້ວກະແມ່ສາວຜູ້ໄທ ທີ່ໄດ້ກິນເນາະ. ສາວຜູ້ໄທກະໄດ້ກິນຕອນ ສາວຜູ້ໄທກະໄດ້ກິນຕອນຢູ່ຝັ່ງໄທ. ອອລາ ອອລາ ເຍີະກິນກຸ້ງບໍ່? ເຍີະກິນຕ້ອງເຮັດຫຍັງເລີ? ຂອບຄຸນ ຂອບຄຸນງາມໆກ່ອນ. ພູດເລັວເບິ່ງກ້ອງ. ຂອບຄຸນ FC ຄ່ະ. ຂອບຄຸນປ້າລຸງ FC ຄ່ະ ທີ່ເມດຕາເອັນດູ ສົ່ງກຸ້ງມາໃຫ້ອອລາກິນ. ຢູ່ເຮືອນຢູ່ຊານ ເປັນຫວັດແດ່ ເປັນຂີ້ມູກແດ່ ເປັນຫວັດ ເປັນນ້ຳມູກໄຫຼ ໃຫ້ກິນຢາກະຍັງບໍ່ທັນຫາຍເນາະ. ຕຳແຈ່ວ ແຈ່ວຊີຟູດເນາະ ຕຳແຈ່ວຊີຟູດ ແຈ່ວສົ້ມໆຫວານໆ ໃຫ້ແມ່ໃຫ້ລູກໄດ້ລອງຊິມເນາະ. ເດັດເດ້ ຕຳແບບບ້ານໆເຮົາ. ມັນສຸກກ່ອນ. ມັນສຸກເກັ່ງ. ມັນສຸກເກັ່ງ. ຍັງດິບ ຍັງດິບຢູ່ລູກ ຍັງດິບຢູ່. ອັນນີ້ ເຮັດເພິ່ນກະຢ່າຊອຍນະ ງາມເພິ່ນ. ນີ້ ບັນຍາກາດຢູ່ທົ່ງໄຮ່ທົ່ງນາ ສົດຊື່ນ ສົດຊື່ນແຈ່ມໃສ. ສົ້ມເຂົ້າກຳລັງອອກລວງສວຍໆ. ສຸກແລ້ວ. ຍັງມີສຸກແດ່ນີ້ນະ. ໂອ້ ດຽວມາໃສ່ກິນ ຈ້າ ຍັງບໍ່ທັນສຸກ. ນີ້ ອັນນີ້ຍັງໄມ່ສຸກເລີຍນະ. ມາ ຊິເສີເພິ່ນ. ນີ້ ອັນນີ້ຍັງໄມ່ສຸກ. ດີໃຈບໍ່ນ້ອງພອນ? ດີໃຈບໍ່ຊິໄດ້ກິນກຸ້ງ? ດີໃຈ. ດີໃຈເຮັດຫຍັງເລີ? ເຕັ້ນ ເຢ້ ດຶງໆ ໝູເດ້ງ ເຕັ້ນໝູເດ້ງ ດີໃຈ. ໝູເດ້ງ ໝູເດ້ງ ມາມາ ໝູເດ້ງ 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 ເຕັ້ນໄດ້ໄໝ? ໝູເດ້ງ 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 ມາມາ ໝູເດ້ງ ໝູເດ້ງ ໝູເດ້ງລົ້ມແລ້ວ ໝູເດ້ງເຕັ້ນແລ້ວເດີ ເດັກອ້ວນເດ້. ຕອນນີ້ກໍແລ້ວແລ້ວນະ. ໂອ້ຍ ຕີນອອນລານະ ຊິຢັນບໍ່ໄດ້ກິນໃຊ່ແຫຼະ. ຍ່າງແລ້ວແລ້ວຈ້າ. ນີ້ ແຈ່ວກໍຊ່ຳວ່າແຈ່ວຊິກິນກັບສົ້ມໝາກຂາມ ມັນບໍ່ມີໝາກພິກດິບເນາະ. ອະລ່ອຍໄໝຄະ? ອະລ່ອຍ. ແຊບບໍ່? ອັນກຸ້ງນີ້ແບບແມ່ເພິ່ນມັກກິນຍ່າງແບບແຫ້ງໆເນາະ ເພິ່ນບໍ່ມັກແບບຍ່າງອັນສຸກ ພໍດີສຸກຫັ້ນນະ ເພິ່ນມັກກິນແບບນີ້. ອອນລາເຮັດແລ້ວ ໄມ່ຕ້ອງແກະ ອອນລາກິນເບິດເລີຍ ອອນລານະ. ນ້ອງພອນກໍບໍ່ຕ້ອງແກະ. ບ້ານນອກກິນກຸ້ງກໍປະມານນີ້ ກິນກັບເຂົ້າໄດ້ພີ່ນ້ອງ. ຊິມດູແມ່ ແຊບບໍ່? ແກະໂລດ. ກິນທັງກັບເພິ່ນກໍແຊບຄືກັນໄດ໋ ເພາະວ່າໂຕນ້ອຍໆ ເສຍດາຍ ຊື້ມາຕັ້ງແພງເນາະ. ກິນໃຫ້ຄຸ້ມຄ່າເນາະ ອອນລາ. ຢູ່ເມືອງໄທເພິ່ນກິນເປັນອາຫານວ່າງ ອາຫານອັນນັ້ນ ຊາວຜູ້ໄທເອົາມາກິນກັບເຂົ້າເນາະ ກັບເຂົ້າໜຽວ. ແຊບບໍ່ນ້ອງພອນ? ໄມ່ຕ້ອງແກະ ຜູ້ ແກະ. ແຊບອີ່ຫຼີ. ແຊບບໍ່ມະ? ໄມ່ແກະກໍໄດ້ ເພາະວ່າມັນອັນໂຕນ້ອຍເດ້ ໂຕນ້ອຍ ແລ້ວກະກາບເພິ່ນກໍໄມ່ໄດ້ໃຫຍ່ ພໍດີມັນເທົ່າກັນ. ຈ້ຳຮອດແຈ່ວເອົາແລ້ວນະ. ແຊບ ມັນກິນກັບເຂົ້າ. ຊາວບ້ານນອກກິນກຸ້ງໄມ່ຕ້ອງແກະ ເສຍດາຍຂອງ. ກິນກັບເຂົ້າໜຽວ. ອະລ່ອຍ. ອອນລາ ອະລ່ອຍ. ພອນ ລູກພອນຮ້ອນແອວລູກ. ພອນນະແມ່ດີໃຈ. ໝູເດ້ງ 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 ດີໃຈ ດີໃຈ FC ເພິ່ນດີໃຈໄດ້ກິນກຸ້ງ ໄມ່ເຄີຍໄດ້ກິນກຸ້ງໃຫຍ່. ຖ້າກິນກຸ້ງໃຫຍ່ແລ້ວກໍເຕັ້ນ ທ່າດີໃຈເພິ່ນ ແຊບ. ຍົກໂປ້ເລີຍ. ມາກິນນຳກັນແຊບໆເດີ FC ເດີ. ແຊບ. ແຊບບໍ່? ແຊບ. ແຊບບໍ່? ຍອມກິນແດ່. ໃສ່ກະລະມັງຄັນສາມແລ້ວເດ້ FC ກິນຢູ່ໄຮ່ຢູ່ນາ ກິນແບບບ້ານໆເຮົາໂລດ ໄມ່ມີກະໂຕະ ກິນເຂົ້າກັບຄອບຄົວ. ກໍພໍ. ຄິດເຖິງຄົນບົນຟ້າເນາະ. ກໍມີເທົ່ານີ້ເນາະ ຢູ່ເຮືອນຊາວໄທ ມີສີ່ຄົນ. ຄືຕອນຂີ້ມູກນະ. ອັນນີ້ກໍຕົວອັນໝໍ້ນະ ຕົວໂກອັນໝໍ້ ຕົວຕຶງ ຕົວຕຶງໃນບ້ານ. ອາລາຢາກໄປທ່ຽວກຸງເທບບໍ່? ໄປບໍ່? ໄປ. ໄປນຳຜູ້ ຢາກໄປທ່ຽວເມືອງໄທບໍ່? ໄປນຳຜູ້ ໄປນຳແມ່ໄທ. ໄປນຳແມ່ໄທ. ໄປກຸງເທບນຳແມ່ໄທບໍ່? ອາລາຢາກໄປເຮັດເພີ ຢາກໄປທະເລ. ອີຫຼ້າຢາກໄປເຫັນທະເລບໍ່ລູກ? ອາລາຢາກໄປເຫັນທະເລ. ເອົາລາຢາກໄປທ່ຽວທະເລເພິ່ນວ່າ. ແມ່ຢາກໄປທະເລ. ໄປນຳກັນລູກ. ແມ່ຢາກໄປ. ຢາກໄປທ່ຽວທະເລ. ກິນ ດຽວຊິຫາເອົານະ ຢ່າຍັດເຮົາຫຼາຍລູກ. ຍຳໃຫ້ມັນແຫຼກກ່ອນ. ດຽວໄປກ່ອນ ປະ ລາຍັງນ້ອຍ ລາໃຫຍ່ກໍໄປ. ອາລາຈະໄປທ່ຽວທະເລບໍ່? ແມ່ໄປຫາເງິນແລ້ວ ໄດ້ເງິນເອົາອາລາໄປ. ແມ່ເອົາລາກໍຢູ່ຫ້ອງ ໄດ້ຢູ່ຫ້ອງຜູ້ດຽວ. ອາລາຈະໄປຮຽນຢູ່ເມືອງໄທບໍ່? ຮະ? ໄປບໍ່? ໄປ. ລາຈະໄປຮຽນຢູ່ພຸ້ນບໍ່? ຈະໄປຮຽນຢູ່ປະເທດໄທ. ເຮັດລິນ ເພິ່ນຊິເອົາ ເອີ ຈະໄປຮຽນຢູ່ເມືອງໄທ. ເພິ່ນຊິເອົາອາລາ. ຈະໄປຮຽນທະເລ ອາລາວ່າ. ອາລາມີໄຮ່ໄດ້ໄປກຸງເທບ. ອາລາຊິມີໄຮ່ບໍ່? ມີໄຮ່. ອາລາເກັ່ງບໍ່? ຢາກໄປທະເລ ຢາກໄປເຫັນທະເລ ເປັນຄວາມຝັນຂອງເດັກນ້ອຍລາວຫຼາຍຄົນເນາະ ເດັກນ້ອຍຜູ້ໃຫຍ່ ເພາະຢູ່ເມືອງລາວບໍ່ມີທະເລ. ຊາວຜູ້ໄທຍັງມີຄວາມຝັນຢາກເຫັນທະເລ. ຢ່າເຮັດແນວນັ້ນ. ບໍ່ເຄີຍເຫັນທະເລເລີຍ. ກິນດີໆລູກ. ແມ່ຫາເງິນໄດ້ລາວຍັງໄປ. ໂອ້ຍ ລາວມັນກິນແຕ່ນັ້ນ.